ອ້າວ ກາບສະບາຍດີທຸກຄົນ ຕອນນີ້ງົວນ້ອງອຽງກະກຳລັງຊິເກີດລູກເນາະ ມາເອົາໃຈຊ່ວຍມັນ. ເອົາ ອອກມາຄັບ ເຮີ້ຍ ເຫັນແລ້ວ ສູ້ໆນະ ອຶບໆ ຈ້າລູກ. ໂອ້ ໂຕນເນາະ ຄືຊິເຈັບແຮງນີ້ ນ້ຳມັນອອກແລ້ວທຸກຄົນ. ເຫັນຕີນແລ້ວ ເຫັນຕີນແລ້ວ ລໍລຸ້ນດ້ວຍກັນນະຄະ. ນ້ຳປາແຕກແລ້ວນະຄະທຸກຄົນ ອອກມາ ລໍລຸ້ນວ່ານ້ອງເຂົາຈະໄດ້ໂຕຜູ້ຫຼືໂຕແມ່ນະຄະທຸກຄົນ. ລຸ້ນແຮງ ລຸ້ນແຮງ ຕອນນີ້ນ້ອງອຽງລຸ້ນແຮງທຸກຄົນ ມັນກະຊິຢາກອາຍນ້ອງອຽງເນາະ. ສະນັ້ນນ້ອງອຽງໄປລີ້ກ່ອນນະທຸກຄົນເນາະ ດູຕົນມັນຄືກັນໄດ໋. ນີ້ກະຊິຢາກອາຍນະທຸກຄົນ. ອຶບ ຄົນກໍແບບນີ້ແຫຼະເນາະ. ອຶບ ເພື່ອມັນຊິອອກ. ໂຕເຢີ ເອີຍ ຖ້າແກະເລັບມັນເດີ. ມັນບໍ່ເຮັດດອກ ຈັກແລ້ວລະ. ໃຫ້ທຸກຄົນ ງົວນ້ອຍນະຄະ ເຍອະ ເຍອະມາກເລີຍ. ໂອ້ຍ ຄືນານອອກແທ້ ໂຕມັນໃຫຍ່ແຮງເຮົາວ່າເນາະ. ຂອງໝູ່ກໍເນາະ ຂອງເຈົ້າກໍນອນແບບນີ້ແຫຼະເອື້ອຍ. ມັນຄືແບບ ມັນມາກຄ່ະທຸກຄົນ ເພາະວ່າແບບມັນຈະເກີດລູກໃໝ່ ມັນຄັ້ງແລກນະຄະທີ່ມັນເກີດ ເພາະວ່າມັນບໍ່ເຄີຍໄດ້ອອກມາກ່ອນເລີຍ ຄັ້ງແລກເລີຍທຸກຄົນ. ມາລຸ້ນເບິ່ງນຳກັນວ່າຊິໄດ້ໂຕຜູ້ໂຕແມ່ ກະເປັນລູກທຳອິດຫັ້ນແຫຼະເນາະ ກະເປັນໂຕທຳອິດຫັ້ນແຫຼະ. ໃຫ້ມັນຟັງນ້ອງອຽງເວົ້ານະ. ເອົ້າ ໂອ້ ເລືອດ ໂອ້ ຊິອອກແລ້ວ. ເລືອດເຕັມເລີຍທຸກຄົນ. ງົວເກີດລູກນະ ມາດູວ່າມັນຈະໄດ້ຈັກ ໂອ້ຍ ສະນັ້ນມາເອົາງົວເຂົາ ໄປເຊີຍ. ອຶບ ມັນສົງໄສມັນຢ້ານເຮົານີ້ບໍ່ເນາະ ຫຼືວ່າແນວໃດ? ຕອນນີ້ລຸກແລ້ວທຸກຄົນ ມັນອາຍ. ເຫັນທີ່ຕີນມັນລະ ໃກ້ຈະອອກມາລະທຸກຄົນ ລຸ້ນນຳກັນ. ກູຊິລອດຢູ່ບໍ່ ຄັນແມ່ນຄົນກໍມັນວ່າແບບນີ້ແຫຼະທຸກຄົນເອີຍ. ໂຕນັ້ນ ລູກໂຕນັ້ນທຸກຄົນ ງົວນ້ອຍນ້ອງອຽງເອງ ງົວລົດຄືເປັນບາດນຳກົ້ນມັນ ງົວລູກເນາະ ລູກຂອງເຮົາລະ ມັນເລຍ ແມ່ມັນເລຍ ໄປເບິ່ງກ່ອນ. ອື ບໍ່ອອກເວີຍ ໂຕໃຫຍ່ມາກ. ໂອ້ ໄປທຳຄອດໃຫ້ມັນແດ່ເອື້ອຍ ມັນແດ່ ຄົນໄທເພິ່ນເຮັດຄອດໃຫ້ມັນເດ້ເນາະ ເຂົາລ້ຽງຢ່າງດີໄດ໋. ໄປດຶງອອກຊ່ອຍມັນ ອຶບ ບໍ່ອອກເລີຍ. ມັນໄມ່ເຄີຍໄດ້ນະຄະທຸກຄົນ ມັນໄມ່ທັນໄດ້ເກີດຈັກເທື່ອນະ ກໍເລີຍ ທຳໄມໄລ່ຍາກຈັງເລີຍຄະທຸກຄົນ. ຄືຍາກແທ້ວະ. ມັນຊິບໍ່ຕາຍບໍ? ຄືດົນແທ້ ປົກກະຕິຕອນອີ່ແມ່ ຫຼືວ່າມັນໄດ້ໃໝ່ແບບນີ້ແຫຼະເນາະ ຄົນກໍຊິປະມານນີ້ແຫຼະເນາະທຸກຄົນ ເປັນຕາຢ້ານແຮງນະ. ນ້ອງອຽງກໍເອົາມາໃຫ້ FC ເບິ່ງ ໄດ້ເບິ່ງໄດ້ຊົມນຳ. ອັນງົວນ້ອງອຽງກຳລັງຈະເກີດລູກທຸກຄົນ ຕາດູຕົນມັນເດ້ ເຮັດຈັ່ງໃດນະ ເຮົາກະບໍ່ເຄີຍຊ່ອຍເນາະ ໃຫ້ມັນເກີດເອງແບບທຳມະຊາດແບບນີ້ລະ ຫາກະເຫັນຕີນສອງຕີນອອກມາທຸກຄົນ. ສູ້ໆ ອີ່ຫຼ້າ ອຶບ ອຶບ. ກຣີດຢາງເດ້ ເພາະວ່າຕອນງ່າຍລາວບໍ່ກຣີດ ແຕ່ມັນຮ້ອນ. ໄປແລ້ວບໍ່ມາກິນເຂົ້າ ໃຫ້ລຸງພາໄປຢອດໝາກກຸດກໍບໍ່ ໂອ້ຍ ບໍ່ທັນກິນ. ງົວຈະອອກລູກແລ້ວຄັບທຸກຄົນ. ຫຍັງ? ມັນບໍ່ນອນ ມັນເລຍນະຄັບນະ ເກີດລູກໃໝ່.